ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት 11 ፌብርዋሪ ሰነት 2022 ዱሉይ ለሀለ አክባር፣ ከሰልፍ አርእስ አክባር። ዮም እበ ገብአ ፍሑሳት ላቦራቶሪ ክልኦት መዋጥን ኮሮና ቫይረስ ክምሰል ረክበዮም ተአከደ። እብ መናሰበት ዐመልየት ፈንቅል ለአትነዘመ ሻምፕዮን ሰር ማራቶን ምፍጋር ጸሓይ አፍሪቀ ሰነት 2022 ዮም ዲብ ባጽዕ ተመ። እት ምዴርየት እምነ ሐይሊ በርናምጅ ደሪስ ወአድረሶት እግል አዳቃብ እብ ዝያድ መትሐሳር እግል ልትከደም ሊከት ቀደመት። ፈረንሳ፣ ስስ ሐዲስ መራክዝ ጣቀት ነወውየት እግል ትብነ ክምሰልቱ ሐበረት። ሩስያ ወዩክሬን ዲብ ፍንጌሀን ክሉቅ ለሀለ ፈንጨጋር እግል ባልሖት ለአትነሰአት መባደረት እምበል ፍሬ ተርፈት። እስራኤል ዲብ ሱርያ እብ ትሉሉይ ትወድዩ ለህሌት ህጁማት እግል ተአብጥሩ ሩስያ ትላኬት። አርእስ አክባር ሰማ ጸንሐኩም፣ ዲብ ተፋሲሉ። ሐብሬ ምን ውዛረት ዓፍየት። ዮም ዲብ መራክዝ መርመራ አቃሊም ምግብ ወዐንሰበ እበ ገብአ ናይ ላቦራቶሪ ፍሑሳት ክልኦት መዋጥን ቫይረስ ኮሮና ክምሰል ረክበዮም ተአከደ። ህቶም ህዬ ኦሮት ምን መራክዝ መርመራ አቅሊም ምግብ ዲብ ገብእ መስከቡ ደቂ ሸሓይ፣ ኦሮት ህዬ ምን መርከዝ መርመራ ዔለ በርዕድ አቅሊም ዐንሰባ ቶም። እሊ ክእነ ዲብ ሀለ፣ ቫይረስ ኮሮና እንዴ ረክበዮም ከዲብ እስብዳልያት መራዐየት ዓፍየት ገብእ እግሎም ለዐለት 11 መዋጥን ምን አቅሊም ምግብ፣ ስስ ምን አቅሊም ጋሽ ባርካ፣ ሰለስ ህዬ ምን አቅሊም ዐንሰበ፣ እብ ዓመት 20 መዋጥን እንዴ ሐየው ሱርሓም ህለው። እብ አሳስ እሊ፣ ዓም ዕልብ ናይለ ቫይረስ ኮሮና ለረክበዮም መዋጥኒን አስክ እለ ዮም 9662 ባጽሕ ሀላ። 9454 ምን እሎም እንዴ ሐየው ለአትሳርሐው፣ 102 ለትወፈው፣ 106 ህዬ አስክ እለ ዲብ እስብዳልያት መራዐየት ገብእ እግሎም ለህሌት ቶም። ውዛረት ዓፍየት 11 ፌብርዋሪ ሰነት 2022። እብ መናሰበት ዝክረት ዐመልየት ፈንቅል ለአትነዘመ ሻምፕዮን ሰር ማራቶን ምፍጋር ጸሓይ አፍሪቅያ ሰነት 2022 ዮም ዲብ ባጽዕ ገብአ። እትሊ 21 ኪሎ ሜትር ለአገልብብ ጅግረ ምን ውላድ አትሌታት ኤረትርያ፣ አቶብያ፣ ሱዳን፣ ግብለት ሱዳን ወታንዛንያ ሻርኮ ዲብ ህለው፣ ምን አዋልድ ህዬ ለትፈናተ ወጠንያይ አንድየት ለወከለያ ኤረትርያት አትሌታት ሻርከ ዲብ ህለያ። እት ደንጎባ ምን ሕምሰ ውላድ ተብዕን አትሌታት፣ አወላይ አትሌት ሳምሶም አማሬ ምን ናዲ አቅሊም ግብለት፣ ካልኣይ ወድ አቶብያ በላይ ጥላሁን፣ ሳልሳይ ህዬ ኦሎምፒያይ አትሌት አሮን ክፍሌ ምን ናዲ አቅሊም ምግብ ተዐወተው። ምነ ዕዉታም አወላይ ለፈግራ 3000 ዶላር መዳልየት ደሀብ ወካስ፣ ካልኣይ ለፈግራ 2000 ዶላር ወመዳልየት ፍደት፣ ሳልሳይ ለፈግራ ህዬ 1500 ዶላር ወመዳልየት ነሓስ ጀዋይዝ ነስአው። ምን አዋልድ ህዬ አወላይት ኦሎምፒያይት አትሌት ናዝሬት ወልዱ ምን ናዲ አቅሊም ምግብ 45000 ናቅፋ መዳልየት ደሀብ ወካስ፣ ካልአይት ኦሎምፒያይት አትሌት ዶልሺ ተስፉ ምን ናዲ ውዛረት ድፋዕ 30000 ናቅፋ ወመዳልየት ፍደት፣ ሳልሰይት ህዬ አትሌት ናጽነት አማንኤል ህታመ ምን ናዲ ውዛረት ድፋዕ 22500 ናቅፋ ወመዳልየት ነሓስ ጀዋይዝ ነስአያ። እተ መናሰበት ለሐድረው ናይ ሕሽመት ጋሻ፣ ወዚር ርዝቅ በሐር አሰይድ ተወልደ ቀላቲ፣ መፈወድ ዓዳት ወርያደት ሰፊር ዘመደ ተክለ፣ ክምሰልሁመ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ እግል ለተዐወተው ጀዋይዝ ሀበው። እብ መናሰበት ዝክረት ዐመልየት ፈንቅል ለልትነዘም ሻምፕዮን ሰር ማራቶን ምፍጋር ጸሓይ አፍሪቅያ ዲብ ሰነት 2004 ለአንበተ ዲብ ገብእ፣ ዲብ ሰነት 2011 ቱ እብ ደረጀት መንጠቀት ወዐለም ስሜት ለረክበ። እት ምዴርየት እምነ ሐይሊ በራምጅ ደሪስ ወአድረሶት እግል አደቃብ እብ ዝያድ መትሐሳር እግል ልትከደም መትፋቀዲ ትቀደመ። እሊ ለከስስ ተፋሲል ምን ሓምድ አቡበከር ልትቀደም እግልኩም። እት ሙዲርየት እምነ ሐይሊ በርናምጅ ደሪስ ወአድረሶት እንደ አዳቀበ በቃዐት ደረሰ እግል ወቀሎት እብ ዝያድ መትሐሳር እግል ልትቀደም፣ እት ዮም 10 ፎብራይር እተ ገብአ ህድግ መትፋቀድ ትቀደመ። እተ ዲብ 27 ሙአሰሰት ተዕሊም ለከድሞ ሙዲሪን፣ ሙሽሪፊን ወመስኡሊን ዕሉም ተድሪስ ለሻረከው እቱ ህድግ፣ መጥመጦርለ እት ወጠንያይ እምተሓናት ሳምናይ ፈስል ወ11 ፈስል ለሻርኮ ደረሰ ለገብእ ርቱብ በርናምጅ ደጉፍ፣ እት ኩሉ ደረጃት እግል ለልትረከቦ ሕምቅነ ለለርኡ ደረሳመ ደጉፍ እግል ልግበእ እሎም ምህም ክምቱ ተሐበረ። መስኡል መክተብ ውዛረት ተዕሊም እተ ሙዲርየት መምህር መርሕ ኪሮስ እተ ቀደመዩ ተቅሪር፣ እተ አወለይት መርሐለት ናይ እለ ሰነት እብ ዓመት ምነ ሰጀለው 17,866 ደረሳይ፣ ለሰዓሙ ምእት ክምሰል ነጅሐው እት ሸርሕ፣ እተ ሐልፈ ስኒመ እብ ብዝሐ ልትረአ ለዐለ ቅያስ አትካራምመ ክም ነቅሰ ወደሐ። እት ፈርዕ ውዛረት ተዕሊም እቅሊም ግብለት መስኡል ተዕሊም አሳስ መምህር ተወልደ አብርሃም እብ ተረቱ፣ ሙሽርፊን እተ ወዱ ሙታበዓት ወሳይቅ ደረሰ እብ ዋጅብ እግል ልትሐፈዝ ጅህድ እግል ሊደው፣ ክምሰሌሁመ መጥመጦር ወራታት ሙደርሲን ወመዳርስ እግል ታብዖት ለወዱ ጅህድ፣ በቃዐት ደረሰ ለታይን ወለለአሰነ በርናምጅ እግል ልረትቦ ምስል ሙዲሪን እግል ልክደሞ ትፋና። ናይ ዶሉ ሙዲረት ሙዲርየት እምነ ሐይሊ አሰይዳ ትርሓስ ፍቃዱ እተ አስመዐተ ከሊመት፣ እት ገሌ አውካድ እብ ደረሰ ለልትርኤ ዐደም አክላቅያት ምን ጽባብሕ እግል ልሰያሕ እት ተትፋቅድ፣ ዶር ሸዐብ እግል ወቀሎት እብ መሰባል ክምሰል ልትከደም አከደት። እተ ወራታት ክል መድረሰት እብ ቆሪና ለትጌመመ እቱ እጅትማዕ፣ ህድግ ሙዲሪን፣ ሙዲሪን ወልጅነት ዋልዴን እግል ልትደቀብ፣ ታብዖት ሙአሰሳት ረውዳት እብ ሙሽርፊን እግል ልግበእ፣ ሕዲነ ክናብ ሕሉል እግል ልትባሰር እሉ፣ እት ዐግሎ ተዕሊም ሊቀርበው አጀኒት መትሐሳር እግል ልግበእ እሎም፣ ክምሰሌሁመ ሙደርሲን በቃዐት ወመሻረከት ደረሰ ለለአሰኔ አግቡይ እግል ለአቱ ለልብል ወብዕድ አራእ ቀደመው። ነሐምደከ ሓምድ አቡበከር። ፈሀም መጅተማዕ ዲብ ምስክነ ዐቅል ወዐቦት እግል ወቀሎት ለለአትናይት ካድም ክምሰል ሰርገላ፣ ርኢስ መሕበር ወጠን ምስክነ ወዐቅል ወዐቦት ሌተናል ኮሎኔል ብርሃኔ በክረጼን ሸርሐ። እት 44 ምዴርያት ዲብ አብሳር መራዐየት ምስክነ ዐቅል ወዐቦት እቱ ለነብር አጀኒት ለአከስስ ተእሂል ክምሰል ተሀየበ ለሐበረ ሌተናል ኮሎኔል ብርሃኔ፣ ዋልዴን አጀኒቶም ዲብ ራዑ ዔማት እተይ እቅትሳድ ለረክቦ ዲቡ ወራታት ክምሰል አተው፣ ምስል ሰብ ሽርከት እብ መትዓዋን ህዬ ለትጀረበ በራምጅ አትሐደሮት ተጃርብ ክምሰል ረከቦ ምኑ ሐበረ። ገሽለት ቫይረስ ኮሮና ለከልቀቱ መሻክል እግል አርሕዮት፣ መሕበር ምስል ለከስሶም አጅህዘት እብ መትዓዋን፣ እግል 1180 ሕጉዛት ዓይላት ሰዳይት ክምሰል ወዳ አትአመረ። ምስክነ ዐቅል ወዐቦት ሕማም እንዴ ኢገብእ፣ ኦሮት ኖዕ ምን ሓላት ቱ ለቤላ ሌተናል ኮሎኔል ብርሃኔ፣ ውዛረት ዓፍየት ዲብ መራክዝ ዓፍየት እብ አውለውየት ወእብ ለሃ ከደማት ክምሰል ረክቦ ምን ወዴት፣ እግል ዋልዴን ምን ገብእ ወመሕበር መርሐዮ ክምሰልቱ ሐበረ። ዲብ መጃል ተዕሊም ህዬ፣ ምስል ምስክነ ዐቅል ወዐቦት ለነብሮ አጀኒት ለደርሶ ዲቡ 19 አፍሱል ክምሰል ህለው፣ ምን እሊ ህዬ ለ11 ፈስል እት አቅሊም ምግብ ክምሰል ሀለ ዲብ ሸሬሕ፣ እብ ዕልብ እግል ሊዚድ ካድም ትሩድ ገብእ ክምሰል ሀለ ወድሐ። መሕበር ወጠን ምስክነ ዐቅል ወዐቦት ዲብ ወሬሕ ኖቨምበር ሰነት 2010 ለተአሰሰ መሕበር ዲብ ገብእ፣ እትሊ ወቅት እሊ 3500 አንፋር ህለው እግሉ። እት ጀርመን ዲብ ተሐድያት ወአብካት ሸባብ ለረከዘ ሲሚናር ዲብ ዮም 5 ፌብርዋሪ እብ ቃብል ገብአ። እተ እብ መክተብ ሽኡን ጃልየት ወጋራት ሸዐብ ለአትነዘመ ወዝያድ 500 ሻብ ለሻረከው ዲቡ ሲሚናር፣ መስኡል ሽኡን ጃልየት ወሸዐብ አሰይድ ካሕሳይ ተወልደ እተ ሐልፈያ 8 ሰነት፣ ኤረትርያ ወሸዐባ እግል አብደዮት ወአጅግሖት ለገብአ ዋይዲባት እበ መርሐለት መርሐለቱ ዲብ ወዴሕ፣ እሊ ህዬ እብ ፈዛዐት ሸዐብ ኤረትርያ ክምሰል ፈሽለ አፍሀመ። ዓም ቁንስል ደውለት ኤረትርያ ዲብ ጀርመን አሰይድ ክብረአብ ተኸስተ እብ ተረቱ፣ ዲብ ሓድር ተየልል ወጠን እብ ዓመት፣ እት መጃላት እቅትሳድ ወዲብሎማስየት ለትሰርገለ ወራታት ወሄራሩ ህዬ እብ ፍንቱይ ዲብ ሸሬሕ፣ እት ካርጅ ለነብሮ ሸባብ ታሪኮም እብ ዋጅብ እንደ ፈሀመው እግል ለሓፍዞ እቱ አትፋቀደ። አሰይድ ክብረአብ እንደ አትለ ወጠንያይ ተጀሜዕ ዝያድ እግል ልትከደም እሉ ትፋና። መሽተርከት እብ ተረቶም፣ ውሕደቶም እንደ አተረደው፣ መርሐለት ለጠልቡ በራምጅ እቱ ዶሮም እግል ልወቅሎ ክምሰልቱ አከደው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ፈረንሳ። ፈረንሳ ስስ ሐዲስ መራክዝ ጣቀት ነወውየት እግል ትብነ ክምሰልቱ፣ ርኢስ ናይለ ደውለት አማንኤል ማክሮን አትአመራ። ሕኩመት ፈረንሳ ዐዳ አስክ ሰነት 2050 ምን መትነፍዖት ፈሐም እግል ተአባሬ ትከድም ክምሰል ህሌት እት ተሐብር፣ ቀደም እላ ለርኢስ ሕቡር ክምሰል ዐላመ ለልትፈቀድ ቱ። ለእተ መጽእ ሰኖታት ቅሩብ እት መዓል ለትውዕል መባደረት፣ እት ዐቦት ስናዐት ነወውየት ፈረንሳ ተረት ዛይደት ክምሰልባ ርኢስ ማክሮን እተ ሀበዮ ሸሬሕ አትአመረ። አወላይት መርሐለት ናይለ ዝያድ 50 ቢልዮን ዶላር ክምሰል ከልፍ ለትሸርሐ መሽሮዕ፣ ዲብ ሰነት 2035 እግል ልትመም ሰእየት ክምሰል ገብእ ቱ፣ ሰብ ሰልጠት ፈረንሳ ወግሞም ሃይባም ህለው። እሊ ክእነ ዲብ ሀለ፣ ፈረንሳ ቅያስ መትነፍዖት ጣቀት እብ ውልዋል ወጸሓይ እግል ተደቅብ እብ መትሰባል ከድም ክምሰል ህሌት ሐበረት። እት ዘይድ መጽእ ለህሌት መደረት ሓለት ጀው፣ ድወል መራክዝ ጣቀት ነዳፍ እግል ልብነያ ለትጀብር ክምሰልታ ምኤምረት ድዋር ሸርሖ። ሩስየ ወዩክሬን ዲብ ፍንጌሀን ክሉቅ ለሀለ ፍንጌር እግል አጭበቦት እብ ዜረኖት ፈረንሳ ወጀርመን ለወድያሀ ህድግ እምበል ፍሬ ክምሰል ተመት ተአመረ። እተ ዲብ መዲነት በርሊን ለገብአት ወካይል ክልኢተን ለድወል ለሻረከያ እተ ህድግ፣ ዩክሬን ዴሽ ሩስያ ምን ሕዱዳ እግል ልፍገር ትትላከ ዲብ ህሌት፣ ሩስያ ህዬ ዩክሬን ምን ደአል ስያሰት ድወል ምፍጋር ጸሓይ እግል ትትጀመል ጠለብ ቀደመት። ምስል ዩክሬን ዲብ ሸፍ እግል ትብያእ ንየት ክምሰል አለበ ለሐበረት ሩስያ፣ ሕኩመት ዩክሬን ድወል መውዳቅ ጸሓይ እንዴ አትሻከተያሀ እግል ትንስኡ ለትቀድር ምስዳራት መደረቱ ዐባይ እግል ትግበእ ክምሰል ቀድር እብ ድግማን ሐዘረት። ሕልፍ ቅብለት አትላንቲክ በለት ኔቶ ዲብ ምፍጋር ጸሓይ አውሮበ ሀለዮቱ እግል አድመኖት፣ እግለ ዲብ ፍንጌ ሩስያ ወዩክሬን ክሉቅ ለሀለ ፍንጌር ለአትሳውሩ ክምሰል ሀለ ልትሸራሕ። እሊ ክእነ ዲብ ሀለ፣ ዴሽ ዩክሬን ዮም 11 ፌብርዋሪ እንደ አንበታ ዋሴዕ ክምሰልቱ ለሸርሐዩ መትላማድ ዐስከርየት ወደ ክምሰል ሀለ አትአመራ። ለምስዳር ረድ ፍዕል ናይላ ዴሽ ሩስያ ወቤለሩስ ወድዉ ለህለው ሕድ ለሸብህ ወራታት ክምሰልቱ ትሸርሐ። እት ሰነት 2014 ዲብ ፍንጌ ሩስያ ወዩክሬን ክሉቅ ለሀላ ፍንጌር ሐቆ መትአታታይ ኔቶ ለቀድየት ክምሰል መክረሀያ ልትሸረሕ ህላ። እስራኤል ዲብ ረአስ ሱርያ እብ ትሉሉይ ትወዲ ለህሌት ህጁማት እግል ተአብጥሩ ሩስያ ትላኬት። ሩስያ እለ ሊከ ለቀድም ለህሌት እስራኤል ዲብ አህዳፍ ሱርያ ትወዲ ለህሌት ህጁማት ሰዋሪክ ዲብ ዘይድ ወልትደቀብ እተ መጽእ ዲቡ ለሀላ ወክድ ቱ። ውዛረት ካርጅየት ሩስያ እሊ ህጁማት ትሉሉይ መሻክል ሱርያ ዝያድ ለኬልም ክምሰልቱ ዲብ ሸርሕ፣ እስራኤል እምበል ሸርጥ እግል ተአብጥሩ ትፋኔት። እብ ሰበብ እሊ፣ እስራኤል ትወዲ ለህሌት ህጁማት ዲብ አዳም ወመምተለካት መደረት ዐባይ ጀረ ክምሰል ህሌትመ ተቃሪር እብ ተውሳክ ለአፍህም። ሓይሳም ወሓይሳት አክባር እግል አትምም፣ ርእስ አክባር እብ ድግማን። ዮም እበ ገብአ ፍሑሳት ላቦራቶሪ ክልኦት መዋጥኒን ቫይረስ ኮሮና ክምሰል ረክበዮም ተአከደ። እብ መናሰበት ዝክረት ዐመልየት ፈንቅል ለትነዘመ ሻምፕዮን ሰር መራቶን ምፍጋር ጸሓይ አፍሪቅያ ሰነት 2022 ዮም ዲብ ባጽዕ ገብአ። እት ምዴርየት እምነ ሐይሊ በራምጅ ደሪስ ወአድረሶት እግል አደቃብ እብ ዝያድ መትሐሳር እግል ልትከደም ሊከት ቀደመት። ፈረንሳ፣ ስስ ሐዲስ መራክዝ ጣቀት ነወውየት እግል ትብነ ክምሰልቱ ሐበረት። ሩስያ ወዩክሬን ዲብ ፍንጌሀን ክሉቅ ለሀለ ፈንጨጋር እግል ልባልሐ መባደረት ክምሰል ነስአያ ወእምበል ፍሬ ክምሰል ተመት ተአመረ። እስራኤል ዲብ ሱርያ እብ ትሉሉይ ትወዲ ለህሌት ህጁማት እግል ተአብጥሩ ሩስያ ትላኬት። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ ለእግል ዮም ምሴት ዱሉይ ለዐለ አክባር እብ ዓመት ዲለ እንዴ አትመምከ እሳረሕ ምንኩም። ምሴት ኬር ወበርከት ምስል ለተሌ በራምጅና።